ଦେବତା ଭୋଳାନାଥ ଶିବ ଶମ୍ବର ଘେନା କରନ୍ତୁ ଏ ସମ୍ବରାସୁରର ପ୍ରଣାମ। ଶମ୍ବର ଭୋଳାନାଥ ଶମ୍ବର ଭୋଳାନାଥ ମତେ ଦେଇ ପ୍ରଦାନ ପରିପୃଷ୍ଟ କରିଛି ସର୍ବାଙ୍ଗ ତୋର ଏ ଭୋଳାନାଥ ବରିଷ୍ଠ ବରିଷ୍ଠ କରି ଗଢ଼ିଛି ସର୍ବାଙ୍ଗ ଶରୀର ଏ ଭୋଳାନାଥ କଣ ଏଇଥିପାଇଁ ଶମ୍ବର ଏ ଭୋଳାନାଥ ଏଇ ଶମ୍ବର ଏ ଭୋଳାନାଥ ପାଇଛୁ ବର ନାସି ମୁକ୍ତି ଏହି ବିଶ୍ୱ ସଂସାର ପାଇଛୁ ବର ଘରେ ହୋଇ ମୋହ ଖେଳ ମଥର ମନେ ଅବିଚାର ତେବେ ବ୍ରହ୍ମାଣ୍ଡକୁ କଷ୍ଟ ଭୁଲି ମନ ମଥୁରିତ কষ্ট পাশানো হৃদয়ে কষ্ট পাশানো হৃদয় চণ্ডী বুকি হই তুই নিষ্ঠুর পাই যদি জীব সেই পথে মৃত্যু থিব তোর সাথে যদি জীব সেই পথে মৃত্যু থিব তোর সাথে ভাসে বলিতে আরতে নেহি মোহর গির ଅବଶ୍ୟ ଭୋଳାନାଥ ଶିବ ତମେ ମାତ୍ର ବରଦାତା ମୋର ଭକ୍ତି ଭାବରେ ହୋଇନ ବିଭୋର ପରତନେ ତୋଷିପାର ପ୍ରିୟ ଭକ୍ତଗଣ କିନ୍ତୁ ନିର୍ଦ୍ଦେଶ ଦେବାର ତୁମର ଅଧିକାର ନାହିଁ ଭୋଳାନାଥ ଯିଏ ନିଜର ଅଜ୍ଞାତକୁ ଦୂର କରିପାରେ ନାହିଁ ପରକୁ ଉପଦେଶ ଦେବାର ଅଧିକାର ନାହିଁ ଭୋଳାନାଥ କାରଣ ଅନ୍ଧ କଣ ଅନ୍ଧକୁ ପଥ ଦେଖାଇ ପାରିଥାଏ ଭୋଳାନାଥ ଶିବ ଏ ଭୋଳାନାଥ ଶମ୍ବର ଏ ଭୋଳାନାଥ ବିପଦ ଭୟରେ ଅନ୍ଧ ହୋଇ ତୋ ମତେ ଅସ୍ୱୀକାର କରୁଛ ମୂର୍ଖ ମୋଟେ ନୁହେଁ ଭୋଳାନାଥ ମୋଟେ ନୁହେଁ ତୋ ପରି ମତେ ଅସମ୍ମାନ କରୁଛ ଭସ୍ମାସୁର ପରି ମୁଁ ତୁମକୁ ଭସ୍ମ କରିବାକୁ ଚାହେଁ ନାହିଁ ଶମ୍ବର କାରଣ ତମେ ବରଦାତା ମୋର ତୁମର ନିର୍ଦ୍ଦେଶ ପାଳନ କରିବାକୁ ବାଧ୍ୟ ନୁହେଁ ଏ ସମ୍ବରାସୁର ଆଉ ବାଧ୍ୟ କଲେ ଭୁଲିଯିବି ତମେ ବରଦାତା ବୋଲି ବୁଝାଣେ ଶମ୍ବର ଯାହାର ସିଂହରେ ଶକ୍ତିଟା ରହିଛି ସ୍ୱାର୍ଥର କଳଙ୍କ ଭରି ରହିଛି ତାକୁ ଯେତେ ମୂଲ୍ୟବାନ ପଦାର୍ଥର ସଫା କଲେ ମଧ୍ୟ ସେ କେବେ ପରିଷ୍କାର ହୋଇନଥାଏ ଶମ୍ବର ଏ ଭୋଳାନାଥ ଏ କଥାଟା ମଧ୍ୟ ଭଲ ଭାବେ ଜାଣିଛି କେଉଁ କଥା ସେଇ ସ୍ୱାର୍ଥର କଳଙ୍କ ତୋତେ ଥିଲେ ମୃତ୍ୟୁ ମୁଖକୁ ଟାଣି ନେବ ମୃତ୍ୟୁ ମୁଖକୁ ଟାଣି ନେବ ইয়া হওয়া ভোলানাথ জীব আরে মৃত্যুদণ্ড দেশ জ্ঞানী পঞ্চ আস আসিতে উচ্ছত কহে আরে মৃত্যুদণ্ড দেশ জ্ঞানী পঞ্চ আস আসিতে উচ্ছত কহে ভক তোমার ছড়াই না দেবী জানো মহিন রঙ্গ পড়া হইন জীব আউ চরম কোন চাহিব হে পড়া হইন জীব মাত্র পরদাতা ভকতির পিতা তেণু ক্ষেমুছি দোষ চাও চা পাহাড়ি না শিবপুরি এহা মোর দেশ বেচ লঙ্গলা গোটা আসিতে খাউছ নাহি পট্টা হে বেচ লঙ্গলা গোটা আরে ধনসিবি সংসার পরে করে দূর সম্পদ আনিবি বহি
পৃথিবী রাজ্যর এবং স্বর্গপুর নরহিব কেহি বহি তহি দেবী দেবতা আগ কৃষ্ণ বধিবি আরন্ত হে তহি দেবী দেবতা। আই সম্বর আরে তো হেউছো না বিশ্বাসঘাতক মহর শক্তির হই শক্তি মান ধমক দেউছো এ মোহ কোন শিবঙ্কু এ ভোলেনাথ শিব মনে রাখে সম্বর শীত বঢ়িলে কম্বল খোঁচিবু নিশ্চয় ঘটিলে ଅନ୍ଧାର ଆଲୋକକୁ କରିବୁ ପ୍ରୟାସ ଠିକ୍ ସେତିକି ବେଳେ ନ ପାଇ ଆଲୋକ କମ୍ବଳ ସହିବୁ ଅସହ୍ୟ ଯନ୍ତ୍ରଣା এ ভোলেনাথ ଆଉ ସେ ଯନ୍ତ୍ରଣାର ଖୁପରେ ପଡ଼ି ଲଭିବୁ ବିନାଶ ଲଭିବୁ ବିନାଶ କାରଣ ମୁଁ ଦେବ ଦେବ ମହାଦେବ ଭୋଳାନାଥ ଶଙ୍କର। নাই ভোলানাথ নাই কাহার রক্ত চক্ষু দেখি ভয় করিবনি এ সম্বরাসুর মোহর প্রতাপে জানি দেবী এই বিশ্ব চরাচর ও জানি দেবী স্বর্গর দেবতা কারণ মো প্রবল প্রতাপী তনুজ সম্রাট সম্বরাসুর। ଅଗ୍ରଜ ମୁଁ ତୋ ଉପରେ ଭୀର କାପୁରୁଷ ହୋଇ ଅନ୍ତ ଉପରେ ଲୁଚି ରହିବାକୁ ଚାହିଁ ନାହିଁ କନ୍ୟା ମୁଁ ଯୁଦ୍ଧ କରିବି ଯୁଦ୍ଧ ଯୁଦ୍ଧ ହେବଟି ନିଶ୍ଚୟ ଅଗ୍ରଜ କିନ୍ତୁ ଜୟ ପରାଜୟକୁ ଭୟ କରିବାଟା କ୍ଷତ୍ରିୟର ଧର୍ମ ନୁହେଁ କନ୍ୟା କ୍ଷତ୍ରିୟର ଧର୍ମ ହେଉଛି ସମର ପ୍ରାଙ୍ଗଣେ ପ୍ରାଣ ଝାସ ଦେବା ପ୍ରାଣଧ୍ୱଜ ଦେବାକୁ ମୋର ଭୟ ନାହିଁ ଅଗ୍ରଜ କହ୍ନି ଭୟ ମାତ୍ର ସେହି ଗୋଟିଏ କଥା କହ୍ନି ତୋର ସେ ସନ୍ଦେହ କୁଟ କପଟା କଥା ଶୁଣି ଶୁଣି ମୋର ଶକ୍ତି ଗୁଡ଼ାକ ଉଭେଇ ଯାଉଛି କହ୍ନି କର୍ତ୍ତବ୍ୟ କର୍ମ ଠେପଟା ଚରମ ମୂର୍ଖତା ଅଗ୍ରଜ କହ୍ନି କର୍ତ୍ତବ୍ୟ ବୁକୁରେ ଠିଆ ହୋଇ ଚରମକୁ ଚାହିଁ ମୁଁ ଅନୁଚିନ୍ତା କରିବାକୁ ଚାହେଁ ନାହିଁ ଅଗ୍ରଜ ବୁଝି ବିଚାରି କାର୍ଯ୍ୟ କଲେ ପ୍ରମାଦ ନ ପଡ଼ଇ ଭଲେ କହ୍ନି ଅଗ୍ରଜ ତୋର ସେ କୁଟିଳ ବିଚାରକୁ ଅପେକ୍ଷା କରି ମୁଁ ଲଜ୍ଜାରେ ଜର୍ଜରିତ ହେବାକୁ ଚାହିଁ ନାହିଁ କନ୍ୟା ଶତ୍ରୁ ଆସି ତୋର ଦେଶ ଯୁଦ୍ଧ ପାଇଁ କରୁଛୁ ଆହ୍ୱାନ ଆଉ ତୁ ମୋତେ ନୀତି ଶିକ୍ଷା ଦେଉଛୁ ଅନ୍ତପୁରେ ବସି ମୁଁ ତୋର କୌଣସି କଥା ଶୁଣିବାକୁ ବାଧ୍ୟ ନୁହେଁ କନ୍ୟା ବାଧ୍ୟ ଅଗ୍ରଜ ଶମ୍ଭରାସୁରର ମରଣ ନାହିଁ ଆମ୍ଭରି କରରେ ଆମ୍ଭର ମଧ୍ୟ ମୃତ୍ୟୁଟା ନାହିଁ ସେ ସମ୍ବର ହସ୍ତରେ ତୁଚ୍ଛା ଭୟ କରି ରୁଦ୍ଧ କରୁ ଯୁଦ୍ଧ ପଥବର କର ଅପେକ୍ଷା ଆଜି ଯୁଦ୍ଧ ଦେବି ତାକୁ ଶିକ୍ଷାରେ କର ଅପେକ୍ଷା ଆରେ କାହିଁ ନାହିଁ ସେହି ଭଣ୍ଡ ବ୍ରହ୍ମାଣ୍ଡ ଦେଉଛି ଦଣ୍ଡ କାହିଁ ନାହିଁ ସେହି ଭଣ୍ଡ ବ୍ରହ୍ମାଣ୍ଡ ଦେଉଛି ଦଣ୍ଡ ଉଡ଼ାଏ ନେତ୍ର ଦେଖାରେ କର ଅପେକ୍ଷା କାବକ୍ଷର କତ ଚିରି ପିବି ଅଞ୍ଜଳି ଭରି ସେ କରିବ ରକ୍ଷାରେ ଘର ଅପେକ୍ଷା ଶିବ ବରେ ବଳିଆର ମହାଦର୍ପୀ ସମ୍ବରାସୁର କହ୍ନି ତାହାର ମରଣ ନାହିଁ ଆମ୍ଭରି କରରେ କହ୍ନି ହଁ ଅଗ୍ରଜ ମୋ କଥା ବୁଝିବା ପାଇଁ ଚେଷ୍ଟା କର କହ୍ନି ଶୁଣ ହେ ଅଗ୍ରଜ ମୋର ବଚନ ଏହା ନୁହିବନ କହ୍ନି ଅତି କ୍ରୋଧ ବିନାଶର
କାରଣ ହୁଅ ନାହିଁ ବିମନ କଣ୍ଢେଇ ଶୁଣ ହେ ଅଗ୍ରଜ ମୋର ବଚନ ଏହା ନୁହେଁ ବନ ଅତିକ୍ରତ ବିନାଶର କାରଣ ହୁଅ ନାହିଁ ବିମନ ମହାଶକ୍ତିଶାଳୀ ସେହି ସମ୍ବରାସୁର କପଟରେ ସମକକ୍ଷ ନୁହେଁ ତାର କହୁଛି ମୁଁ ଉପଯୁକ୍ତ ବିଧାନ କିଛି ନାହିଁ କାରଣ ଶୁଣ ହେ ଅଗ୍ରଜ ମୋର ବଚନ ଏହା ନୁହେଁ ବନ ଅତିକ୍ରତ ବିନାଶର କାରଣ ହୁଅ ନାହିଁ ବିମନ দেব বরে বলিয়ান হইয়াছি ସେହି କ୍ଷତି ପଡ଼େ ସରିତାର ନ ହୋଇବେ ଶିବ ବରେ ବଳିୟାନ संतमने भात तुम्हें विचार कर देव शक्ति बड़े देव बिना सतार कहूची मु उपयुक्त विधान किछि नाही कारण शुण हे अग्रज मोर वचन ଏହା ନୁହେଁ ବନ ଅତିକ୍ରତ ବିନାଶର କାରଣ ହୁଅ ନାହିଁ ବିମନ धर्म धरी रखिथिली मुहे धरिथि अपवाद देखिथिला मोर ए नियति धर्म धरी रखिथिली संतमने भ्रात तुम्हें विचार कर देव शक्ति बड़े देव बिना सतार आर तक ଏହା बहन ଆଉ ନ ମାର ମନ ଶୁଣ ହେ ଅଗ୍ରଜ ମୋର ବଚନ ଆଉ ନ ମାର ମନ ଆଉ ନ ମାର ମନ କଣ୍ଢେଇ ଅଗ୍ରଜ ହଁ ଅଗ୍ରଜ ଏହା ଅବଶ୍ୟ ହୋଇବ ହେଲେ ଅଗ୍ରଜ ଏହି ଚିନ୍ତା ମନରେ ରଖିଥିବ ଅଗ୍ରଜ ଶିବ ବରେ ବଳିଆର ନ ମରିବ ସେ କାହାର ଅସ୍ତ୍ରରେ କଣ୍ଢେଇ ଆଜି ଦଣ୍ଡ ପାଇବ ରଣକ୍ଷେତ୍ର ମଧ୍ୟେ ହଁ ଅଗ୍ରଜ ଆଜି ଦଣ୍ଡ ପାଇବ ରଣକ୍ଷେତ୍ର ମଧ୍ୟେ ଅପେକ୍ଷା କର ମୂର୍ଖ ସମ୍ବରାସୁର
ভণ্ড ভাবনা তোর হইଯିବ পণ্ড ଆଉ ଦୁର୍ଭେଦ୍ୟ ଶିବ ବାରଜି ହେବ ଖଣ୍ଡ ବିଖଣ୍ଡିତ ହଁ ହେବ ଖଣ୍ଡ ବିଖଣ୍ଡିତ বাধিলা ভব বাধিলা কে তু মূর্খ প্রবল প্রতাপী সম্বর সুরঙ্কর সেনাধ্যক্ষ নাম মো সকল্য অথ ভ্রষ্ট হয়ে আসিছ মূর্খ যাচি থেবু নিজর জীবন গৌর পুত্র বলরাম এই মূর্খ শৈথল্য তুমি এবার নির্ভাত ওঠে ধনুজ বৈরী তুমি এবার নির্ভাত ওঠে ধনুজ বৈরী আউন ফেরিব জীবনকু ধরি মারি ফেরিবি পুরকু মারি ফেরিবি পুরকু রুধির পিবি ছেড়ি বুকু পুরা পরি ভুখনা ভক ভক হই কুকুরা পরি ভুখনা ভক ভক হই ঘাত ଯିବୁ ପଛକୁ ନ ଚାହିଁ ପାଇ ହୋଇକି ଆସିଛୁ ତୁଚ୍ଛା କଥା ପ୍ରଳାପେ ଭାସୁଛୁ ভাসি যাবো আজি তুই রক্ষত সাগরে ভাসি যাবো আজি তুই রক্ষত সাগরে ভকত নুহে মু আসি তোসিবি আগরে ফাসি গলে লোকা ইবি ফাসি গলে লোকা ইবি ভাসাইতে গলে টানি এবি রে এই মূর্খ শৈথল্য এই বড় রে হস্তরু আজি থর নাহি ঠিলিস অপেক্ষা করো রে মূর্খ শৈথল্য অছ ঘুঞ্চা দেলে মধ্য ন ছাড়িবে তোথে ন ছাড়িবে তোথে